ହେଲେ ସେମାନଙ୍କଠୁ ଡିମାଣ୍ଡ ଥିଲା ଯେ ଗୁରୁଜୀ ୱାର୍କସିଟ୍ର ଉତ୍ତର ଗୁଡ଼ାକ ଆମେ ଅନେକ ଜାଣିପାରୁନୁ, ମାର୍କ କେତେବେଳେ 5 ରହୁଛି, କେତେବେଳେ 7 ରହୁଛି, କେତେବେଳେ ବା ଗୋଟେ ଅଧିକ ଭୁଲ ହେଉଛି, ତେଣୁ ତାର ଉତ୍ତର ଗୁଡ଼ାକ ଆପଣ ଟିକେ ଆଲୋଚନା କରିଦିଅନ୍ତୁ। ବହୁତ କମେଣ୍ଟ ଆସିଥିଲା ୟାରି ଉପରେ ଯେ ଉତ୍ତର ଗୁଡ଼ାକ ଗୁରୁଜୀ ଜାଣିବା ଦରକାର, ସେଇଥିପାଇଁ ଆଜିର ଏ ପ୍ରୟାସ ନିଆହେଉଛି। ଉତ୍ତର ଗୁଡ଼ାକ ଆମେ ଭିଡ଼ିଓ ମାଧ୍ୟମରେ ଭିଡ଼ିଓ କରିଦେବା ଏବଂ ତା ଦେହରେ ତମେ ଉତ୍ତରଟା ଜାଣିପାରିବ। ଓକେ, ତ ଇଏ ହେଉଛି ଯେଉଁ ଆରମ୍ଭ କଲି ଆମେ 7 ତାରିଖରେ, ସେପ୍ଟେମ୍ବର 7 ତାରିଖରେ ଯେଉଁ ୱାର୍କସିଟ୍ ଆମେ ପାଇଥିଲେ ତାରି ଉପରୁ ପ୍ରଥମେ ଗଲି। ତ ପ୍ରଥମ ପ୍ରଶ୍ନଟି ଥିଲା ଯେ 11x + 13y = 25। ଏହିସବୁ କଥାବାର୍ତ୍ତା ଉପରେ ଆମର ପ୍ରଶ୍ନଟା ପର୍ଯ୍ୟବେସିତ ଥିଲା। ତ ପିଲେ ଆମେ ଚିନ୍ତା କଲେ ଆମେ ଯେଉଁ ବାଟରେ ପଢ଼ିଥିଲେ ସେଇ ବାଟରେ ତମକୁ ମନେ ପକେଇ ଦେଉଛି ଯେ ଯଦି 11ଟା କଲମ 13ଟା ପେନ୍ସିଲ କି 25 ଟଙ୍କା ହୁଏ, ଏଇଟା ସତ୍ୟ ବୋଲି ଧରି ନେଲେ ହେଲା। ଆମର ଜଣେ ସାଙ୍ଗ କଲା 11ଟି କଲମ 13ଟି ପେନ୍ସିଲ ଆଣିଲା ଦୋକାନଟାରୁ, 25 ଟଙ୍କା ରଖିଲା। ତାପରେ ଆମେ ଗଲା ବେଳକୁ ହଉଛି କ'ଣ ନା ଆମେ ଆଣିଲେ ହେଲା 33 କଲମ 48 ପେନ୍ସିଲ ହେଲା, ତା ରିଲେସନଟାକୁ ଦେଖିବା ବେଳେ ରିଲେସନଟା କ'ଣ ହଉଛି ନା 11 ଜାଗାରେ 33 3 ଗୁଣା ରହୁଛି, 13 ଜାଗାରେ 39 3 ଗୁଣା ରହୁଛି, ଏଇଟା 3 ଗୁଣା ରହୁଛି କି ନା ଏଇଟା 3 ଗୁଣା ରହୁନାହିଁ। ଭାଇ ତମ ମୁଣ୍ଡ ଖରାପ ନା ମୋ ମୁଣ୍ଡ ଖରାପ ହେଲା, ଇଏ ତ ଭଲ ଦେଲ 39ଟା 30ଟା କଲ 38ଟା 50ଟା ମୁଁ ତ ତା ଟିକିବାକୁ ଲାଗେ 50 ଟିକିବାକୁ ଗଲେ ତମେ ପ୍ରାୟ ସେଇ 16 ଟଙ୍କା 60 ପଇସା ଖଣ୍ଡେ ନେବା କଥା, ରାଉଣ୍ଡ 17 ଟଙ୍କା ନେଇଥାନ୍ତ, ମୋର ତମେ ଠକିକି ନେଇଛ ଏକଥା କହିବେ ନା ନାହିଁ। ତାହେଲେ ଏଇଠି ଦୋକାନୀର କଥାରେ ସଙ୍ଗତି ନାହିଁ, ସମୀକରଣ ଦ୍ୱୟ ଅସଙ୍ଗତ ଗାଣିତିକ ଭାଷାରେ A1/A2 = B1/B2 ≠ C1/C2। ଏ ପରିସ୍ଥିତି ଆସିଲା ମାନେ ଆମେ କ'ଣ କହୁଛେ ଭାଇ ତୋ କଥାରେ ଦାଣମାଳ ନାହିଁ, ତୋ କଥାରେ ସଙ୍ଗତି ନାହିଁ ହେଲା, ତ ଇଏ ହେଲା ଅସଙ୍ଗତ ସମୀକରଣ। ଅସଙ୍ଗତ ସମୀକରଣରୁ କେବେ ବି ହେଲା ଉତ୍ତର ବାହାରିବ ନାହିଁ, ତ ସରଳତାମୟ ପରସ୍ପର ସମାନ୍ତର ହିଁ ହେବେ। କେଉଁ କେଉଁ ପ୍ରଶ୍ନ ପିଲେ 11x4 ଦେଖାଯାଉଛି ସେଟା ଛାଡ଼ିଦିଅ, ମତଲବ ନାହିଁ ସେଥିରେ କିଛି, ଆମେ 11 ଅନୁସାରେ ହିଁ ତାକୁ ଉତ୍ତର କରିବା। ବର୍ତ୍ତମାନ 2 ନମ୍ବର କ୍ୱେଶ୍ଚିନ୍ ଆସିବା √7x + √3y = 0, 7x + 3y = 0। ତ ପିଲେ ଆମେ ବିଷୟ ଆଲୋଚନା କଲାବେଳେ ସ୍ପଷ୍ଟ ଭାବରେ କହିଥିଲେ ଯେତେବେଳେ ସମୀକରଣ ହେଉଛି A1x + B1y + C1 = 0, ଏଠି ମଧ୍ୟ ସେମିତି ଆସିଲା, ଏ ମଧ୍ୟ ସେଇଆ A2x + B2y + C2 = 0। ଦୁଇଟାକ କ୍ଷେତ୍ରରେ C1 C2 ଆସେନ୍, ତ C1 C2 ଆସେନ୍ ହେଲେ କ'ଣ ହବ ଜଷ୍ଟ ଖାଲି ଉତ୍ତର କହିଦେଉଥିଲେ କିଛି ସମାନ ହଉନି, ତ ଇଏ ହେଲେ କରିଦେଲେ କରିଦେଲା ପରେ ଏ ଯେଉଁ ସମୀକରଣ ଦୁଇଟାକ
ହେଲା କ'ଣ ହେଇପାରନ୍ତି ସରକାର କ'ଣ ହେଇପାରନ୍ତି ନା ନିଶ୍ଚିତ ଭାବରେ ମୂଳବିନ୍ଦୁଗାମୀ ହେଲା ନିଶ୍ଚିତ ଭାବରେ ମୂଳବିନ୍ଦୁଗାମୀ ତ ସରିନି ଆମେ ଦେଖିବା ହୁଏତ ଏମିତି ଇଏ ଏମିତି ମୂଳବିନ୍ଦୁଗାମୀ ସରି ଖସିଗଲା ଇଏ ଏ ପ୍ରକାରେ ଏ ପ୍ରକାର ମୂଳବିନ୍ଦୁଗାମୀ ବା ଏଇ ପ୍ରକାରେ ମୂଳବିନ୍ଦୁଗାମୀ ହେଇପାରେ ମାନେ ଗୋଟିଏ ସରଳତା ସରଳତା କହିବେ ମୂଳବିନ୍ଦୁଗାମୀ ଏଇଟା ଥୟ ତମେ କହୁନ ବୁଝିଲେ ମୋ ସାତ ପଟ ରୁଟି ତିନି ଥାଳି ତରକାରୀ ଖାଇଲି ମୋର କିଛି ପଇସା ନେଲାନି ସିଏ ଦଶ ପଟ ରୁଟି ଚାରି ଥାଳି ତରକାରୀ ତରକାରୀ ଖାଇଲା ତାକୁ କିଛି ପଇସା ନେଲାନି ତାହେଲେ କଣ ବୁଝିବାକୁ ପଡିବ ଆଜି ଆଗେଣା ସବୁ ସବୁ ମାଗେଣା ହେଲା ତ ଅର୍ଥାତ ଜିରୋ ଜିରୋ ଗୋଟେ ସମାଧାନ ସେଇଟା କ୍ଷୟ ବାକି ଆମେ ଯିବାକୁ ପଡ଼ିବ ତାହେଲେ ନା ଅସଂଖ୍ୟ ସମାଧାନ ମିଳିଯିବନି ତ ଯଦି ମୁଁ କହିବି ଆଜି ତ ପାଇବ ଯଦି ମୁଁ ଏଇ ସମୀକରଣଟା ଆମେ ଦେଖ ଏଇ ସମୀକରଣ ତଳ ସମୀକରଣଟା ଏଇ ତଳ ସମୀକରଣ ସାଥିରେ ଦେଇଥିଲି ସାତ ପୁଣି ଚଉଦ ଏକ ଦଶ ସିକ୍ସ ୱାଇ ଏଇ ପାଇଁ ଜିରୋ ତାହେଲେ ତମେ କ'ଣ ଆଜି ସମାଧାନ ପାଇବ କି ସେ ବି ଜିରୋ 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 ଗୋଟେ କିନ୍ତୁ ସରଳରେଖା ଉପରେ ମାନେ ସେ ମୋଟ ଉପରେ ସରଳରେଖା ଆ ପାଇଁ ଆ ପାଇଁ ହବ ସେଇ ସରଳରେଖା ଏଥିରେ ଜିରୋ ଜିରୋ ଗୋଟେ କିନ୍ତୁ ପରସ୍ପର ନିର୍ଭରଶୀଳ ଗୋଟିଏ ସରଳରେଖା ମିଳିବ କିନ୍ତୁ ଆମର ଯେଉଁ ପ୍ରଶ୍ନଟା ସେଇଆ ନୁହେଁ ଏଠି ଜମାରୁ ଏ ୱାନ୍ ପାଇଁ ଏଠି ଅଛି କ'ଣ ଏ ୱାନ୍ ପାଇଁ ଏଠୁ ସାତରେ ଚଉଦ ଏକ ତ ଦୁଇ ତିନିରେ ଛଅ ଏକ ତ ଦୁଇ ଏଠି କିନ୍ତୁ ସେ ସମ୍ପର୍କ ନାହିଁ ପ୍ରଶ୍ନଟା ସେ ସମ୍ପର୍କ ନାହିଁ ହେଲା ରୁଟ୍ ସେଭେନ୍ ବାଇ ସେଭେନ୍ ମାନେ ୱାନ୍ ବାଇ ରୁଟ୍ ସେଭେନ୍ ରୁଟ୍ ଥ୍ରୀ ବାଇ ଥ୍ରୀ ୱାନ୍ ବାଇ ରୁଟ୍ ଥ୍ରୀ ଏ ୱାନ୍ ବାଇ ଏ ଟୁ ଏ ୱାନ୍ ବାଇ ଏ ଟୁ ଇଜ୍ ନଟ୍ ଇକ୍ୱାଲ୍ ଟୁ ବି ୱାନ୍ ବାଇ ବି ଟୁ ତେଣୁ ଏଇଭଳିଆ ସମାଧାନ ହିଁ ଆସିବ ଦୁଇଟା ସ୍ପଷ୍ଟ ସରଳରେଖା ମିଳିବେ ସରଳରେଖା ଦ୍ୱୟ ମୂଳବିନ୍ଦୁଗାମୀ ହେବେ ଓକେ ତିନି ନମ୍ବର ପ୍ରଶ୍ନ ପିଲା ଦେଇଛି ଏବିସି ଏକ ତ୍ରିଭୁଜ ଏବିସି ତ୍ରିଭୁଜରେ ଏ କୋଣର ସମଦ୍ୱିଖଣ୍ଡକ ବିସିକୁ ଡି ବିନ୍ଦୁରେ ଛେଦ କରେ କ୍ଲିୟର ଏବେ ବି କୋଣର ସମଦ୍ୱିଖଣ୍ଡକ ଏଡିକୁ ଇ ବିନ୍ଦୁରେ ଛେଦ କରେ ଓକେ ଏଇଭଳିଆ ପରିସ୍ଥିତି ଆସିଲେ ପଚାରନ୍ତି ଏଇ ପାଇଁ ଇଡି ଏଇ ପାଇଁ ଇଡି କାହା ସହିତ ସମାନ ଏଇ ପାଇଁ ଇଡି ବୈଦ୍ୟୁତିଟା ବୈଦ୍ୟୁତିଟା କରିଥିଲା ଏଇ ପାଇଁ ଇଡି ଏବି ପ୍ଲସ୍ ଏସି ପାଇ ଡିସି ତା ଯେ ବର୍ତ୍ତମାନ ସେ ଅପସନ୍ ନାହିଁ ହେଲା ସେ ଅପସନ୍ ନାହିଁ ଥିଲେ ସିଧା କୋଶ୍ଚିନ୍ଟା ଅଛି ମାନେ ବହୁତ ସହଜ ହେଇଛି କୋଶ୍ଚିନ୍ଟି କ'ଣ ନା ଏ ଭାରଟାକୁ ନିଭେଇ ଦିଅ ଆଉ ରହିଲା କ'ଣ ଏ ବି ଡି ତ୍ରିଭୁଜ ଏବି ଡି ତ୍ରିଭୁଜରେ ବି କୋଣର ସମଦ୍ୱିଖଣ୍ଡକ ଏଡିକୁ ଇ ବିନ୍ଦୁରେ ଛେଦ କରେ ଡାଇରେକ୍ଟ ପ୍ରମାଣ ଦେଖିନି ଏ ବାଇ ଇଡି ଇଜ୍ ଇକ୍ୱାଲ୍ ଟୁ ଏବି ବାଇ ବିଡି ଓକେ ଚାରି ନମ୍ବର ଦିଆଯାଇଥିବା ସମୀକରଣଟାକୁ ଦେଖ ବିଏକ୍ସ ପ୍ଲସ୍ ସି ୱାଇ ପ୍ଲସ୍ ଏ ଇଜ୍ ଇକ୍ୱାଲ୍ ଟୁ ଜିରୋ ପ୍ରଶ୍ନ ସମସ୍ତେ ପଢ଼ିଛି ଏଥିରୁ ୱାଇର ମାନ କାଢ଼ିବା ପାଇଁ ସର୍ତ୍ତ କ'ଣ ଦରକାର ପ୍ରଶ୍ନ ଅଛି ୱାଇକୁ ଏମ୍ଏକ୍ସ ପ୍ଲସ୍ ସି ଆକାରରେ ପ୍ରକାଶ କରିବା ପାଇଁ କ'ଣ ସର୍ତ୍ତ ଦରକାର ୱାଇ ସେ ଯେଉଁ ଆକାର ନେବେ ତାହେଲେ ୱାଇ ଏଠି ସି ୱାଇ ଇଜ୍ ଇକ୍ୱାଲ୍ ଟୁ କେତେ ମାଇନସ୍ ବିଏକ୍ସ ମାଇନସ୍ ଏ ତାହେଲେ ୱାଇ ଇଜ୍ ଇକ୍ୱାଲ୍ ଟୁ କହିଲ ମାଇନସ୍ ବିଏକ୍ସ ମାଇନସ୍ ଏ ବାଇଶ ତାହେଲେ କିଏ ଜିରୋ ହବନି ୱାଇକୁ ଏମ୍ ଏକ୍ସ ପ୍ଲସ୍ ଉପରେ ପ୍ରକାଶ କରିବାକୁ ହେଲେ କେଉଁ ସର୍ତ୍ତଟି ଆବଶ୍ୟକ ଦେଖ ତମେ ତାହେଲେ ୱାଇ ପାଇବା ପାଇଁ ସି ୱାଇ ଆସିଲା ମାଇନସ୍ ବିଏକ୍ସ ମାଇନସ୍ ଏ ୱାଇ ଆସିଲା ମାଇନସ୍ ବିଏକ୍ସ ମାଇନସ୍ ଏ ବାଇଶ ତ ସର୍ତ୍ତ କ'ଣ ଦରକାର ଜିରୋ କିଏ ହବନି ସି ଇଜ୍ ନଟ୍ ଇକ୍ୱାଲ୍ ଟୁ ଜିରୋ ତ ପିଲେ ୟାକୁ ଯଦି ଆମେ ମୋଟା ବୁଦ୍ଧିରେ ପଚାରିବା ତେବେ କେହି ତମେ କହିପାରିବ ଯେ ଯେଉଁ ୱାଇର ମାନ ପଚାରିଛି ସେ ୱାଇର ସହଗଟା ଜିରୋ ହବନି
ଜୁହାର ମାନ ପଚାରିଛି। ମୁଁ ପିଲା ତମକୁ କହୁଛି ଓଡ଼ିଆରେ ବୁଝେଇକି ରହୁଛି। ମୁଁ କହିଲି ଦୋକାନୀ କି ପାଞ୍ଚଟା କଲମ ଯୁକ୍ତ ଶୂନ ଟିକେ ଥିଲେ ହେଲା, ପାଞ୍ଚ କଲମ ଯୁକ୍ତ ଶୂନ ପେନସିଲ ଆଣିଲେ ଦୋକାନୀ କୋଉଠୁ ନେଲା ପନ୍ଦର ଟଙ୍କା। ମୁଁ ପେନସିଲ ମୂଳରୁ ଆଣିନି, ମାନେ ପାଞ୍ଚଟା କଲମକୁ 15 ଟଙ୍କା, ଗୋଟେ କଲମକୁ 3 ଟଙ୍କା, ଏଇଠି କ'ଣ ପେନସିଲର ଦାମ ବାହାର କରିବ? ତ ଯୋଉଟା ବାହାର କରିବା ସେଟା ନିଜେ ଜିରୋ ମିଳୁନଥିବ ହେଲା, ତେଣୁ ତାରି ସ୍ୱାଗ କେବେ ଜିରୋ ହବ ନାହିଁ। ଏଇ କଥା ପିଲେ ଅଲଗା ଜାଗାରେ ଆମେ ବ୍ୟବହାର କରେ ଯେ ଏକ୍ସ ସ୍କୋୟାର ପ୍ଲସ୍ ବି ଏକ୍ସ ପ୍ଲସ୍ ସି ସମାନ ଜିରୋ, କୋଉ ସର୍ତ୍ତରେ ଏହା ଦ୍ୱିଘାତ ସମୀକରଣ ହବ ବା ହବ ନାହିଁ ବୁଝିଲି ପଡ଼ୁଛି। ଚିନ୍ତା କରିଲେ ଦ୍ୱିଘାତ ହବା ପାଇଁ ସର୍ବାଧିକ ଘାତ ଦୁଇଘାତ କରେ, ତାରି ସମ୍ଭାବନା ଯଦି ଜିରୋ ହେଇଯିବ ହବ ଯେ ଏତେ ମୂଳରୁ ନାହିଁ, ଆଉ ଦ୍ୱିଘାତ ଆସିବ କୋଉଠୁ? ଓକେ, ପାଞ୍ଚ ନମ୍ବରରେ ଏଇଠି 2x + 3y = 7, ତା ସହିତ ଦେଖି 3x + 2y = 3। ମୁଁ ଆବଶ୍ୟକତା ଅନୁସାରେ କଳ ଉପରେ କରିଦେଇଛି ର ପାଇଁ x - y ପଚାରିଦେବି। ତ ଆମେ କ'ଣ କଲେ ସିଧା ମିଳିଗଲେ 3x ରୁ 2x କଲେ x ରହିବ, 2y ରୁ 3y କଲେ ଯୋଉ ମାଇନସ୍ ୱାଇ ପଚାରିଛି ରହିବ ନା ନାହିଁ ହେଲା, ସେ ମାଇନସ୍ ୱାଇ ରହିଲା। ଏପଟେ ତିନିରୁ ସାତ ଥିଲା ଦରକାର, ତିନିରୁ ସାତ କଲେ -4, ଆନ୍ସର ଅତି ସ୍ପଷ୍ଟ। ନମ୍ବର 6, ଏକ ଦୁଇ ଅଙ୍କ ବିଶିଷ୍ଟ ସଂଖ୍ୟାର ଏକକ ସ୍ଥାନୀୟ ଅଙ୍କଟି ଏକ୍ସ ଏବଂ ଏହା ମାନେ ଏକ୍ସ ଦଶକ ଅଙ୍କ ଠାରୁ 2 ଅଧିକ, ଆଉଥରେ ଶୁଣ, ଏହା ମାନେ ଏକକ ଅଙ୍କ ଦଶକଙ୍କ ଠାରୁ 2 ଅଧିକା, କି ଅଧିକା? ଏକକ ଅଙ୍କ ଦଶକଙ୍କ ଠାରୁ 2 ଅଧିକା, ମାନେ ଏଇଟା ହେଉଛି ଅଧିକା, ଏପଟ ସେଇଟା ଅଧିକ। ଓକେ, ତ ନିଶ୍ଚିତ ଭାବରେ ଏଇଟା କିଛି କ'ଣ ହେଲା ଏକ୍ସ ମାଇନସ୍ 2 ହେଲା। ଏବେ ଏକ୍ସ ମାଇନସ୍ 2 ଦଶକ, ଏକ୍ସ ଏକକ, ସେକେଣ୍ଡ କି ହେଲା ଏକ୍ସ ମାଇନସ୍ 2 ଦଶକ, ଟେନ୍ ହେଉଛି ଏକ୍ସ ମାଇନସ୍ 2, ଆଉଥରେ ଏକ୍ସ ମାଇନସ୍ 2 ଦଶକ, ଏକ୍ସ ଏକକ। ଆମେ କେମିତି ପାଉଛେ 4 ଦଶକ 2 ଏକକ, 5 ଦଶକ 7 ଏକକ, 50 57, ଯାହା ପିଲାଦିନ ମନେକରିବା ଦ୍ୱାରା ସେଇ କଥା କହୁଛି। ତ ଦଶକକୁ 10 ଗୁଣି ଏକକ ମିଶାଅ ହେଲା, ହେଇଗଲା 10x, ହେଲେ କେତେ ହେଲା 10x - 20, 10x - 20 10x ହେଲା, 10x ରେ x ଆସିଲେ 11x - 20। ଓକେ, ସାତ ନମ୍ବରରେ ଦେଇଛି 2x = 1 ଏବଂ x + y / 2 = 0, ତାହେଲେ y ର ମାନ କେତେ? ଏଇଟା ଅତି ସହଜ କରୁଛି ନା, ତମେ କମ୍ ପିଲା ଭୁଲ କରିଛନ୍ତି ହେଲା, ତାହେଲେ ଏଇଠି ମୋତେ କହିଦିଅ ତୁମେ x ର ମାନଟା କେତେ? ଏସ୍ 1/2, ଏହାକୁ ମାନେ x ର ମାନକୁ ନେଇ ଇକ୍ୱେସନ୍ 2 ରେ ପ୍ରୟୋଗ କଲେ କ'ଣ ସମାଧି ରହୁଛି? ଏସ୍ ଅତି କଳ୍ପନ, x ର ମାନକୁ ଇକ୍ୱେସନ୍ 2 ରେ ପ୍ରୟୋଗ କଲେ ଏ ଜାଗାରେ 1/2 + y / 2 = 0, ତାହେଲେ ହରଗଲା 2, 1 + y / y + 1 = 0, ତାହେଲେ y + 1 ଆସିଲା 0, ତ y ଆସିଲା ଏସ୍ - 1। ହେଲେ ଚାରିଟା ଖଣ୍ଡେ ସମୀକରଣ ଦେଇଛି ଅପ୍ସନ୍ରେ, ପଚାରିଛି କୋଉ ସମୀକରଣଟାକୁ ସମାଧାନ କଲେ ଗୋଟିଏ ଉତ୍ତର 1 + √2 ଆସିବ। ଓକେ, କୋଉ ସମୀକରଣ ସମାଧାନ କଲେ ଉତ୍ତର 1 + √2 ଆସିବ, ଆଉ ତା ନେଇଗଲି। ତ ଗୋଟିଏ ସମୀକରଣ ଦେଇକି ଆମେ ଦ୍ୱିଘାତ ସମୀକରଣ ଗଠନ କରିବା କି? ଗୋଟିଏ ମାନ ନେଇକି, ଗୋଟିଏ ମୂଳ ନେଇକି, ମୂଳ ବା 0 ହେଲା ନେଇକି ଗଠନ କରିବା କି? ନା, ତ ତା ପାଇଁ ମିଠା ଦରକାର। ମିଠାଟା ବୋଲେ କ'ଣ ହବ? ଏଇ ଯୋଉ ଦେଖୁଛ ଆମେ ଅପରିମେୟ କେସ୍, ଏ ଅପରିମେୟ କେସ୍ରେ ସୁବିଧା ପାଇଁ, ସୁବିଧା ପାଇଁ ନିଅ କାହାକୁ 1 - √2 କହିବି, ବର୍ତ୍ତମାନ କାହିଁକି ପଚାରନି ଜାଣିପାରିବ ସରିଗଲା। ତ ହେଲେ ମିଳେ ଆଲଫା କେତେ ଆସିଲା? ଆଲଫା ପ୍ଲସ୍ ବିଟା ଆସିଲା କେତେ? ଏସ୍ √2 √2 କ୍ୟାନସଲ୍, 2 ଆଲଫା ଇଣ୍ଟୁ ବିଟା କେତେ ଆସିଲା କେତେ? ଆଲଫା ଇଣ୍ଟୁ ବିଟା ଆସିଲା ରେ
पुणी गले 1 प्लस √2 कॉल इनटू 1 माइनस √2 a प्लस b कॉल इनटू a माइनस b तो 1 स्क्वायर माइनस √2 स्क्वायर माने 1 स्क्वायर 1 √2 स्क्वायर 2 1 माइनस वाला माइनस 1 अर्थात समीकरण कोन होला x स्क्वायर माइनस सूत्रना लिखि रहौ छी वीडियो पढ़ा तो कितने तो मंगल को तो x स्क्वायर माइनस अल्फा प्लस बीटा इनटू x प्लस अल्फा बीटा इज इक्वल टू 0 आठ नंबर बदल लो x स्क्वायर आएगा माइनस अल्फा प्लस बीटा आला 2 2 माने माइनस 2 ओके x स्क्वायर माइनस 2 x अब रहेगा प्लस 8 इधर से आ गया माइनस 1 हला माइनस वन इक्वल टू जीरो इले कोयर को थाउ कि ए ऑप्शन भी तुम्हारे उत्तर भीतर अछि हला मतलब बी ऑप्शन दा तो हमर एक सारी गला एकी बिले तनाव जो बड़ बड़ लाल को कंपिटिटिव एग्जाम मान को बड़ लाल को से प्रश्न दे दो कोन 1 प्लस √2 को करते छ ता साथे में जोड़ी कर दो बीटाटा बीटाटा के √2 माइनस 1 दे दो माने एटा कोन √2 प्लस 1 नहीं कि पिला के आपको कसी कसी एतर देखियो जे x स्क्वायर माइनस 2x माइनस 1 नहीं ता पर त मुंडा बना मुंडा बना ला परे एक एक भाग दे रो अछि हला हां हमें जो पता थला जे एटा में पाई गले उत्तर पाईवा पाई हमें एक कर देले ओटे पिला कहियो ए गुरुजी ए याकू आओ 5 बिचारा के 5 गले 5 गले कोन हबो नी हबो आओ हम उत्तर दे दिया रखे तो हला से देखि को समीकरण का समाधान करले 1 प्लस 2 आसीबो हला जास रे ओके ये अपन अपरिमेय गुणा रहो परिमेय होई तो 1 के थारो 100 पर्यंत संख्या लिखा जाय छी सतन नंबर ता मधुर पूर्ति संख्या वाचिबा को संख्या न 7 द्वारा विभाज्य होतो पूर्ति संख्या वाचिबा संभाव्यता कि हे सॉरी इधर 7 गुणा कर 7 14 21 इधर लोग बोले सब सुत 18 बोले 7 गुणा को कितने टा आछी सही मध्ये रे 18 टा आला प्रथम रे 7 के साथे तापर 7 तो गुणे 14 तापर 7 के रे 21 सब से सब टा 18 लगे सेटा 7 रो 14 गुणा बोले देख दियो केई टा रे 14 टा 100 का संख्या रे 14 की संख्या 7 द्वारा विभाज्य दूरी काटियो ओके 10 नंबर में भी कही थी x plus 1 by x is equal to 2 पूर्ण एक तो किसी तब ले आमदन फिर दूने साथी है कि x की योग फिर इसी ओके तो बिले ये जो संपर्क एडी बिले कोशिश तो हम तो कोशिश करो जब ठीक कर दो ये तो होगी तो जब आखिर आने के लिए करिबा अब हम सुनने बैठे थे आखिर आने ले हमारे हरोटा दिन आज आपको दो तीसी को जगह रखी तीसी गुना ना एक बार पंद्रह गुना ना दो बार छह गुना ना पांच अलग अब दस गुना ना तीन हला 10 गुणा ना 3 ए जोड़ी में जो पिला देखि ले हला त पाई देबो ए 6 5 6 5 माने 5 तो 6 रे 6 6 तो 5 रे मिसि ले हर तो 30 आसी गला बाकी ये 25 ये 36 25 ए देसले 25 लबटा एटा गला के दे एटा गला 30 लबटा आसला 25 25 प्लस 30 है कि पच्चीस प्लस छत्तीस ओके पच्चीस प्लस छत्तीस एकसठ हम तो आंसर पांच बै छ बै पांच गोटे असंख्य थी तो कौ सतटा गोटे एपी रसएन हो पार है परीक्षा कर देख यशन टा को बहुत बार पढ़ी है परीक्षा कले कि तीन के तीन तीन के तीन लगे तीन के तीन छोट चार सात
2 आसीबो 3 दुगुने 6 3 दुगुने 6 दुक्त 4 10 3 3 आसीबो केते 13 आसीबो हला तो पिले यही एपी हबो एटा को के के बनी माने केतन कटै बेको परीक्षा कर निजे सिद्धांत रे पंडु हो जे कोन ए एन प्लस बी एक चक्कर जे करे थिबो टाइम रे एपी रो तीए नै देखो पिले कहि दउ छी मन रख इठा रे ए हो छी 3 युक्त 4 केते 7 हला प्रथम पद साधारण अंतर हो छी निजे 3 हला आओ एटे होती एपी रो गोटे साधारण रूप तीए रो साधारण रूप ए एन प्लस बी जो करे प्रथम पद होला ए प्लस बी एवं साधारण अंतर होला ए ए ए नंबर बेटा हमरा एक्स प्लस वाई करे बेटा हमरा हला तले एक्स प्लस वाई होला प्रथम पद एक्स प्लस वाई साधारण अंतर होला एक्स एकि मन रखो तवाले बोले एही टाइम गोटे एपी रही पार एस एल नहीं पार है आपको मैं तुम कटे पार ये एस है सात कि शे स्क्वायर शह के दी गुण ही उत्तर परीक्षा कर उत्तर जन ओके गोटे स्थूलकोणी त्रिभुजर बाहुमान मझबिंदु को पर्याक्रम लोभ कले उत्पन्न त्रिभुज गुड़ाक संपर्क कौन हम स्थूल कोण जाओ जेको जगह कौन हम जेको त्रिभुज कले आम जानी कौन पढ़ी आसने चारटाक समक्षेत्र फल विशिष्ट त्रिभुज ए चारटाक सर्वसम त्रिभुज ए चारटाक परस्पर सदृश त्रिभुज जहाँ सब क्षेत्र रे तहा तो लोकनी क्षेत्र रे किछि नै हला एथि भी मध्य एथि भी x y टा x z टा इस से तो समांतर हो एथि भी x y टा इस से तो समांतर हो एथि भी z y टा z y ए भी से तो समांतर एक रो अंश हो सब क्षेत्र भाई समान तनु उपयुक्त समस्त तो बिले देखि कोन एबीसी त्रिभुज रे एबीसी त्रिभुज रे एबी मध्यमा मध्यमा काहु होती एस एबी जति के बीसी सते की एबी रही की 5 सेमी एसी रही की 9 सेमी एबी ली रो क्षेत्रफल 25 वर्ग सेमी हेले यार 50 कह दियो एसे छात्र गुण करके ठीक से उत्तर जानचा कर अगर कि चतुरा नहीं पहले ये बात कि ये पतिचेले ये ननुआ एकाचे हो भाई ये पांचो पता पतिचेले ये नौ पता पंचेले हो ये संपर्क का मुंडू हटे दियो घोटाए तथ्य तो कौन ये पांचे ऊपर लोग जुड़े मध्यम तो नमस्ते रो तेरा ला मन को देखो कि आप चारे की जाती कर कॉमिक दिकर तो क्या ये चारे से नहीं चारे से नहीं करी घोटा आटा से करी पहले देखो ये टूटा लंबा टाइम लेगा लंबटा एमती दिबो ए चला लंब हला कोण हबो प्रथम ए बी जे हला हाफ ए भूमि 4 इनटू ए उच्चता हला यार केटा फल कोण हबो हाफ ए भूमि डी सी डी सी माने 4 उच्चता ए समान हला नी हला दस्तर एक कोटि पर घेर पडलानी बडे त्रिभुज को दुई समक्षेत्र फल विशिष्ट त्रिभुज रे पडलेगा परिणत करिया को हेले हमको मध्यम आंकन करिया को पड़िबो एको नंबर चला इबे बोले कि नि चला संख्या देखि को हला कांसेप्ट वेरी क्लियर ए बी सी समकोण त्रिभुज समकोण के बी समकोण ए डी लंब ए डी रेखा डिटेल समकोण ए डी टा बी सी सी बी डी टा सी प्रति लंब तो ए क्षेत्र रे इले पता छी देखि ए बी इनि जमी बी सी चारि जमी पदार्थी कौन ना बीडी केते हला बीडी पाइन ले बहुत बाट अछि तो आबे एसी केते कहियो एसी केते बोधाय न
ini square itu taruh square itu hor. Kita lah, kita boleh siwa. Persen apa nih? Mana siwa? Isi asila, panci. Bini darat itu mana kok kau sih? Bini main mau siapa sih nih? Darat itu mana kok kau sih? Bini saman, kete? Bini kan lagi. Nah, sama pun sama kau bawa ya. Ebi itu kisi, ebi into BC by BC. Ini sebenarnya cuti apa yang bilang? Kalau ini jauh baru by BC lah pasti. Jadi ini kita ini pasti. Kalau baru by pasti, kalau bis by langsung mana tuh main ya? Four. Mau kau ke lalu kan udah sutra sih. Udah sutra kan? Nah, ini sutra sama. Ini juga sih. Ada yang sih sih. Ini jadi. Ini kami lalu nih. Ini mana kok? Tapi DC mana kok? Tapi ini DC mana lagi kira medis kami? Baik kali kok? Ya bagus kita sih akan tinggal lakukan ini ya. Sudah sutra. Sesuatu yang kami leh, bagus sama orang yang lain. A B C. Ini bujuk ya? Apa yang bujuk? D. DC kita bujuk? Tapi contoh kalau ini sama sama ini. A ini kita di sini mana dah? A ini mana dah? Saya. Halo. Tawa ni. Aku lagi ni bujuk mana dah kalau sih? Jadi dari si, dari si, begini, dari si, apa sih kamu? Si kete, oke, clear? Si yang aku kaya lo, apa sih? Tuh si, paling kelihatan deh, tujuh satu satu ya. A D E tujuh, A D E tujuh, deh kok? Tahu nggak mau? Itu mana? A D, tapi A C B, A C B tujuh. Kalau, iya hi kalau, itu ramai nombor kau mana iya? Nah, edi by si, ini perlu d, d by b c, ini perlu a by, kete, a by a b, kalau, boleh lagi, a e by a b, nanti kau. तब मिला ही एक क्या है ना ये डी बीसी की काटा हुआ आते तो पाइप हूँ ये डी की टोटल ऐसे ही बुनिया था ए की टोटल ऐसे ही बुनिया सही है ए की मुझे कौन सा प्रयोग कर दिया ए की मुझे प्रयोग कर दिले तो मैं पाइपों के लिए मैं डी गुलों को ये आठ है ये तीन गुलों को बारह ये प्रयोग करो प्रयोग कर ले ये पाइप Jadi D ini by C, D ini by C, D by C. Sorry, A by A B, A adalah 2, 2 by A, C mana D, D by A. Aneh. A D buat pakai D, no, ke doktor adalah orang sama sesuatu yang lain. Kalau A D by C, A D adalah 2, D ini by C. Ini equal to ini by C ini equal to ini by AB ini by AB ini by AB mungkin ini yang sama kan nak boleh ini barang ni lah ini sabit sahaja barang semu ini jadi total ini siapa barang ini dua ini si kita okay barang ni lah dua 200 semu ini apa kerja